କହିଛନ୍ ରେହନ କୁମାର ଆଜ୍ଞା। ହଏ। ଶ୍ଲୋକରେ ଗୁଟେ ମତେ ପକାବେ, ଶ୍ଲୋକଟେ ତାର ମାନେ ପରବର୍ତ୍ତୀରେ ଦେବେ ବୋଲଛନ୍। ହଁ, ହଁ, ହଁ। ବୃହକ ବାହନଂ ଯସ୍ୟ ତ୍ରିକଚରଧାରିଣୀଂ ତଥା। ତଥା। ବାମାଙ୍ଗେଶଳପାବିଜ୍ୟ ଦେବେ ରକ୍ଷନ୍ତୁ ସର୍ବଦା। ବୋଲ। ପୂଜା, ଆରେ ବାବୁ, ବୃହକ। ହଁ। ବୃରେ ବୃଷଭ ବାହନ କାହାର? ଶିବଙ୍କର। ବୃହରେ ହଂସ ବାହନ କାହାର? ବ୍ରହ୍ମା। ବ୍ରହ୍ମାଙ୍କର। ବୃହ ଗରେ ଗରୁଡ଼ ବାହନ କାହା? ବିଷ୍ଣୁଙ୍କର। ବୃହକ ବାହନଂ ଯସ୍ୟ ତ୍ରିକଚ। କ। ତ୍ରିରେ ତ୍ରିଶୂଳ ଆୟୁଧ କାହା? ଶିବଙ୍କର। ତ୍ରିକରେ କମଣ୍ଡଳ ଆୟୁଧ? ବିଷ୍ଣୁଙ୍କର। ବ୍ରହ୍ମାଙ୍କର। ବ୍ରହ୍ମାଙ୍କର। ଚରେ ଚକ୍ର ଆୟୁଧ ହେଲେ କି ବିଷ୍ଣୁଙ୍କର। ବୃହକ ବାହନଂ ଯସ୍ୟ ତ୍ରିକଚଧାରିଣୀଂ ତଥା। ତଥା। ବାମାଙ୍ଗେ ଶାଳପା। ପା। ବାମ ଅଙ୍ଗେ ଶୋଭା ପାନ୍ତି ଶାଳ ପା। ପା। ସାରେ ସାବିତ୍ରୀ କାହାର ବାମ ଅଙ୍ଗେ? ବ୍ରହ୍ମା। ଲରେ ଲକ୍ଷ୍ମୀ ହେଲେ ବିଷ୍ଣୁଙ୍କର ବାମ ଅଙ୍ଗେ। ପାରେ ପାର୍ବତୀ ହେଲେ ଶିବ ବୁଢ଼ା କୁଟୁମ। କୁଟୁମ। ହଁ। ଏଇ ଷୋଳ ଦେବା ଦେବୀ, ହଁ, ଆମ ରେହନ କୁମାରକୁ କୁଶଳରେ ରଖିଥାନ୍ତୁ ବୋଲେ ଆନନ୍ଦ ଦେଖବା। ହରି ବୋଲ। ମା ଚଣ୍ଡୀ ତାଙ୍କର ଅଙ୍ଗରେ ବସି ଦୁଃଖ ଯେତେ ନିବାରଣ କରନ୍ତୁ ବୋଲେ ଆନନ୍ଦ ଦେଖବା। ହରି ବୋଲ। ତାଙ୍କର ଚଳା ପଥରେ ପଦ୍ମ ବୃଷ୍ଟି ହଉ ବୋଲେ ଆନନ୍ଦ ଦେଖବା। ହରି ବୋଲ। ବୋଲ ପ୍ରେମ ସେ ଦେଖବା। ହରି ବୋଲ। ଏ ବାପା। ଓ! ବୁଝିବେ ଅନ୍ତର୍ଲିପି ଜ୍ଞାନ। ହଁ। ବୁଝିବେ ଅନ୍ତର୍ଲିପି ଜ୍ଞାନ ଯେ ସାଧୁ ଜନ ସୁଜ୍ଞ ଜନ। ଏ ବାବୁ, ହଁ। ଆଦ୍ୟ ପ୍ରାନ୍ତକୁ ଛାଡ଼ିଣ ମୋର ମଧ୍ୟ ଅକ୍ଷରକୁ ଘେନ। ହଁ। ଆଦ୍ୟ ପ୍ରାନ୍ତକୁ ଛାଡ଼ିଣ ମଧ୍ୟ ଅକ୍ଷରକୁ ଘେନ। ଘେନ। ବୁଝିବେ ଅନ୍ତର୍ଲିପି ଜ୍ଞାନ ଯେ ସାଧୁ ଜନ ସୁଜ୍ଞ ଜନ। ଏ ବାପା, ଇହାଦେ ମୁଇଁ ଯେନ୍ ଗାନା ଗାଉଛେଁ, ଗାନାର ଭାବାର୍ଥ ତିନଟା ଅକ୍ଷର। ମାତ୍ର ତିନଟା? ମାତ୍ର ତିନଟା। ଆଚ୍ଛା, ଆଚ୍ଛା, ଆଚ୍ଛା। ଯେନ୍ ତିନଟା ଅକ୍ଷର ବାହାରବା, ହଁ। ଦୁଇ ତରାର ଯୁଡ଼େ ଅକ୍ଷରକେ ଛାଡ଼ି ଦେବୁ। ହଁ। ଆର୍ ମଝିରେ ଗୁଟେ ଗୁଟେ ଅକ୍ଷର ରଖି ଯିବୁ। ହଁ। ମୋର୍ ଗାନା ଯେତେବେଲେ ସରିଯିବା, ସଭାର ଜନଙ୍କୁ ଦଣ୍ଡବତ ହେବା। ଯେ କେତେଟା ଅକ୍ଷରରେ ହେବା? ନଅଟା ଅକ୍ଷରରେ ହେବା। ନଅଟା 10ରାନୀ କରବୁ। କେନ୍ତା କରି ଜୁହାର କରୁଛେଁ ଦେ। ହେ ଯେ ତାଲଜୁଡ଼ି ଥିନ୍ 10ଟା କରିଦେଇଥିଲୁ ନା ପୁ। ଏ ବେଟା, ଜୁହାର କରୁଛେଁ ବୋଇଲେ ନି ହୁଏ। ହଁ। ସ୍ୱର୍ଗପୁରେ କେ ରାଜନ। ହଁ। କହ କାହିଁ ଦ୍ରୌପଦୀ ଅଲଗ୍ନ। ହଁ। କହ କାହିଁ ଦ୍ରୌପଦୀ ଅଲଗ୍ନ। ହଁ। ରାଜ୍ୟ କେ କରେ ପାଳନ। ସୀତା ତାତ କେହୁଁ ପୁଣା। ରାଜ୍ୟ କେ କରେ ପାଳନ। ସୀତା ତାତ କେହୁଁ ପୁଣା। ବୁଝିବେ। ଅନ୍ତର୍ଲିପି ଜ୍ଞାନ ଯେ ସାଧୁ ଜନ ସୁଜ୍ଞ ଜନ। ଆଜ୍ଞା, ଆଜ୍ଞା, ଆଜ୍ଞା। ଠିକ୍ ଅଛେ। ଆରାମ ସେ। ହଁ, ହଁ। ହଁ, ହଁ। କଳାର ସମ୍ମାନ ପାଇଁ। ବେଶ। ଆମର ଏଇ କମିଟି ଆଜ୍ଞା ମାନେ ସେମାନେ କହୁଛନ୍, କେତେ କୋଟି ଟଙ୍କା ଦେଇଛନ୍, ଭଗବାନ ତାଙ୍କୁ ଦୀର୍ଘ ପ୍ରମାୟ ଦିଅନ୍ତୁ ବୋଲି ଆନନ୍ଦ ଦେବା। ହରି ବୋଲ। ତାଙ୍କର ଚଳା ପଥରେ ପଦ୍ମ ବୃଷ୍ଟି ହଉ ବୋଲି ଆନନ୍ଦ ଦେବା। ହରି ବୋଲ। ବୋଲ ପ୍ରେମ ସେ କହବା। ହରି ବୋଲ। ସେ ଆଜ୍ଞା ଗୁଟେ ପ୍ରଶ୍ନ ପଚରାଇ ପଲେଇ ଗଲେ। ବା, କାଣା ପଚରାଲେ? ସେମାନେ ଜଷ୍ଟ କହିଛନ୍, ହଁ, ଯେ ଇ ଦଣ୍ଡଟା କାଣା? ହଁ, ହଁ, ହଁ। ଦଣ୍ଡ କେନୁ ପହେଲା ଇଟା ତ ଉତ୍ପତ୍ତି ହେଲା? ହଁ, କେନୁ ଉତ୍ପତ୍ତି ହେଲା ଦଣ୍ଡ? ଇଟା ପଚରେଇ କରି ଯାଇଛନ୍, ହଁ, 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 ଯେ ଆଜ୍ଞା ମାନକେ ଟିକେଟ ମାଗୁଛେଁ, ହଁ, ମାଗୁଛେଁ, ହଁ, ଯେ ଆମର ରାଧା ଟିକେ ଆସିଯାଉ। ତାପରେ? ଇଟା ମୋର୍ ମୂଲ ଅଭିଆ ଚାଲିଛେ ଟିକେ। ହଁ, ହଁ। ରାଧା ଆସିଯାଉ, ଆଜ୍ଞା ମାନକେ ସୁନାମି। ତାପରେ ହେବା ନି କେଁ? ହଁ, ବେଶ, ବେଶ। ଠିକ୍ ଅଛି। ଏ ବାପା। ହଁ, ହଁ। ଯେ ଶୁନ୍ ତ, ହଁ। ସ୍ୱର୍ଗର ରାଜାର ନାଁ କାଣା ଜାନିଛୁ? ଜାନିଛେଁ। କହି ଦେଖବା। ସ୍ୱର୍ଗର ରାଜା ନା ଇନ୍ଦ୍ର ହେ। ଇନ୍ଦ୍ର ବୋଇଲେ ଯୁଡ଼େ ଅକ୍ଷର ହେଲା। ହେଁ? ଇନ୍ଦ୍ରର ଏନ୍ତା ନାଁ ଗୁଟେ କହ ଯେ ତିନିଟା ଅକ୍ଷର ଆସୁ। ତିନିଟା ହେବାରଟା? ହଁ, ହଁ। ବାସବ। ବାସବ। ଦୁଇ ତରା ଯୁଡ଼େ ଅକ୍ଷରକେ ଛାଡ଼। ମଝିର ସ ରହେଲା। ପହଲା ସ ଅକ୍ଷର ରହେଲା। ରହେଲା। କାହିଁ ଦ୍ରୌପଦୀ ଅଲଗ୍ନ? ସଭାରେ। ମଝିର ଭାକେ ରଖ। ସଭା ହେଲା। ସଭା ହେଲା। ହଁ। ରାଜ୍ୟ କେ କରେ ପାଳନ? ରାଜନ। ମଝିର ଜକେ ରଖ। ସଭାର ଜ ହେଲା। ସୀତାଙ୍କର ତାତ କିଏ? ଜନକ। ମଝିର ନକେ ରଖ। ସଭାର ଜନ ହେଲା। ସଭାର ଜନ ହେଲା। ଉ ଦଣ୍ଡବତ। ଉ ଦଣ୍ଡବତ ହେବା। ହଉ। ଆରେ ମନ୍ତ୍ରୀ କେ ଦୁର୍ଯ୍ୟୋଧନର। ଓଏ। ଏ ବାବୁ ରତିପତି କେ ବିଚାର, ଆହା ରତିପତି କେ ବିଚାର। କୁନ୍ତୀ ସୁତ କେହୁ ଗୁଣ ଲଙ୍କାପୁରେ କେ ରାଜନ। ହଁ। କୁନ୍ତୀ ସୁତ କେହୁ ଗୁଣ ଲଙ୍କାପୁରେ କେ ରାଜନ। ବୁଝିବେ ଅନ୍ତର୍ଲିପି ଜ୍ଞାନ ଯେ, ଆ ସାଧୁଜନ, ସୁଜନ। ଏ ବାପା, ଦୁର୍ଯ୍ୟୋଧନର ମନ୍ତ୍ରୀର ନାଁ କାଣା? ଶଙ୍କୁଣୀ। ମଝିର କୁକେ ରଖ। ହଁ। ରତିଙ୍କର ପତି କିଏ? ମଦନ। ମଝିର ଦକେ ରଖ। ହଁ। କୁନ୍ତୀଙ୍କର ସୁତ କିଏ? ପାଣ୍ଡବ। ଡକେ ରଖ। ହଁ। ଲଙ୍କାର ରାଜାର ନାଁ କାଣା? ରାବଣ। ମଝିର ବକେ ରଖ। ସଭାର ଜନକୁ ଦଣ୍ଡ ବ ହେଲା। ତ ଅକ୍ଷର ହେଇଗଲା, ସଭା ଜନଙ୍କୁ ଦଣ୍ଡବତ ହେବା। ଗୁଟେ ଅକ୍ଷର। ଜୁହାର ସରି ଯିବାରେ। ଏ ବାବୁ, ନାରୀ ଅଙ୍ଗେ କି ଭୂଷଣ? ଆହା କହ କେଉଁ ଦ୍ରବ୍ୟମାନ? ପିଲାରେ କହ କେଉଁ ଦ୍ରବ୍ୟମାନ? କହେ ମହେଶ୍ୱର ହୀନ ଦୋଷ ମୋହର ନ ଘେନ। କହେ ମହେଶ୍ୱର ହୀନ ଦୋଷ ମୋହର ନ ଘେନ। ବୁଝିବେ ଅନ୍ତର୍ଲିପି ଜ୍ଞାନ ଯେ, ଆ ସାଧୁ ଜନ ସୁଜ୍ଞ ଜନ। ନାରୀଙ୍କର ଅଙ୍ଗରେ ଭୂଷଣ କାଣା ରେ ବୁଆ? ରତନ। ମଝିରେ ତକେ ରଖିଦେ। ହଁ। କାଣା ହେଲା? ସଭା ଜନକୁ ଦଣ୍ଡବତ। ଏନ୍ତା କରି ଜୁହାର କରବାର୍ ଲାଗି ପଡ଼ସି। ବେଶ। ବଏଲେ ଘରେ ମୋର୍ ବୁହେନଟେ ଅଛେ। ହଉ। ମୋର୍ ବୁହେନକେ ଟିକେ ଡାକସି ନ। ବୁହେନର କଥା ସିଆଡ଼େ ଥଉ। କାଣା ହେଲା? ଯେ ତମେ ଗୁଟେ କଥା ହୋ। କାଁ କଥା? ତମେ ପରେ ଗୋର ଲୋକ୍। ହଁ, ଆମେ ଗୋର ଲୋକ୍। ତମର କର୍ମ କୁର୍ମା ଟିକେ କହ। ତ ବୁଆ ଟିକେ କହ। କାଁ ବୋଲମି ସେ? ତମର କର୍ମ କୁର୍ମା କହ ବୋଲଛେ ବେଟା। କାଁ ବୋଲମି ବୋ? ତମର ବାଡ଼ି ବୁତି ନି ବୋଲୁ। ମୁଇଁ କର୍ମ କୁର୍ମା ହୋ ସେ। ତୋର କର୍ମ କୁର୍ମା କହ ବୋଇଲା କେ ମୋର୍ ତାଲୁ କେତେ ଲାଗି ଯାଉଛି। କେନ୍ତା? କେନ୍ତା ମୁଇଁ କେନ୍ ଏନ୍ତା ବୋଲି କରି ମତେ କର୍ମ ପଚରେଇ ଦଉଛୁ ଯେ। ହେଟା ନ, ମୁଇଁ କର୍ମ ବସେ। ଏ ଆମେ ଗୌଡ଼ ମୋଡ଼ ହୋଡ଼ ଜାତି ନାଇଁ ଜାନୁ ହୋ କି। ବେଡ଼ା ଜାତ କାଁ? ଏ ଆମେ ଗୌଡ଼ ମୋଡ଼ ହୋଡ଼ ଜାତି ନାଇଁ ଜାନୁ ହୋ କି। ଏ ସକାଲ ପାଇଲେ ଗାଏ ଦୁହି ଗଲେ ଗୁହାଲ କରେ ଲିଚ ପିଚ। ଆ ସକାଲ ପାଇଲେ ଗାଏ ଦୁହି ଗଲେ ଗୁହାଲ କରେ ଲିଚ ପିଚ। ଆମେ ଗୌଡ଼ ମୋଡ଼ ହୋଡ଼ ଜାତି ନାଇଁ ଜାନୁ ହୋ କି। ଆମେ ଗୌଡ଼ ମୋଡ଼ ହୋଡ଼ ଜାତି ନାଇଁ ଜାନୁ। ଆ ବୁଥରା ବାନ୍ଧିଣ ଗାଈକୁ ଛାନ୍ଦିଣ ଛିରଘିଚୁ ପିଚ ପିଚ। ବୁଥରା ବାନ୍ଧିଣ ଗାଈକୁ ଛାନ୍ଦିଣ ଛିରଘିଚୁ ପିଚ ପିଚ। ଆମେ ଗୌଡ଼ ମୋଡ଼ ହୋଡ଼ ଜାତି ନାଇଁ ଜାନୁ ହୋ କି। ଆମେ ଗୌଡ଼ ମୋଡ଼ ହୋଡ଼ ଜାତି। ଅବଧାନେ। ଅବଧାନେ। କାଁ କଥା? ହଁ, ଆମେ ଗୋର ଲୋକ୍। ଯେ କେନ୍ ପୋଜିସନରେ ଗାଏକେ ଦୁହନ କରସ, ଦୁହିଲା ବେଲକେ? ହଁ। ତାର ଆକ୍ସନ ଟିକେ ବତାବ। କେନ୍ ଆକ୍ସନରେ ଦୁହନ କରାହେସି? ତାର ଆକ୍ସନ ବତାମି। ଆରେ ରାତି ଯେତେବେଲେ ଶୁଇଥିବୁ, ସକାଲୁ ଉଠବୁ କି ଗୁହାଲକେ ଯିବୁ, ଗୁହାଲକେ ଗଲା ମାନେ ଏନ୍ତା ଦାମୁର ଛୁଆକେ ଧରିକରି ଆନବୁ। ଏ ବାକ, ମତେ ଦାମୁର ଛୁଆ ବଲବୁ କେଁ? ତୁଇ ଆକ୍ସନ ବତା ବୋଇଲୁ କେନ୍ ଯେ? ଦାମୁର କେଁ? ତୁଇ ଦାମୁର ଛୁଆ କେଁ? ତୋର ମା ଜର୍ସି ଗାଏ ବାଗିର ଦିଶସି ଯେ, ଇଟା ଦାମୁର ଛୁଆ କେଁ ବୋଲୁଥିଲି। ତୋର ମା ଲତା ବନିତା କବିତା। ହେ, ଏନ୍ତା ଜର୍ସି ଛୁଆକେ ଧରିକରି ଆନବୁ। ଗାଏର ଆଗୁଡ଼େ ଏନ୍ତା କରି ବାନ୍ଧବୁ। ପାଟି ଆସିବୁ। ହୁସିଆର ହେ। ଯାଇକି ବଇସନ୍ଥି ବସବୁ। ବସବୁ। ଆର୍ ଗୁଟେ ଠେକି ଆନବୁ। ଠେକି ବାଲା। ଗୁଟେ ଟାଣି। ଟାଣି ବାଲା। ଗୁଟେ କୁଠୁର। କୁଠୁର ବାଲା। ଗୁଟେ ଡେକଚି। ଡେକଚି ବାଲା। ଗୁଟେ ବାଲ୍ଟି। ବାଲ୍ଟି ବାଲା। ଗୁଟେ ଗଞ୍ଜା ଆନବୁ ରେ ପୁଅ, ପିଚପିଚିଆଟା। ଦୁଇ ଆଁଟ ପର ପଛେ ଚେପାବୁ। ଚେପାବୁ। ଆର୍ ଗାଁରେ ଯଦି ଗୁଟେ ସିରକେ ଧରିକି ଘିଚବୁ, ତାର ସେଟା ଥିର୍, ଥିର୍, ଥିର୍ କରି ବାହାରବା। ଆର୍ ଦୁହି ଅତିଆ ଦୁହି ଛିରକେ। ଯଦି ଦି ହାତେ ଦି ଛିରକେ ଘିଚି ଦେବୁ, ତାର ସେଟା ଘର୍ର ଘମ୍ ସର୍ ସମ୍, ଘର୍ର ଘମ୍ ସର୍ ସମ୍ ବୋଲୁଥିବା। ସେ ଘିଚି ଦେବୁ ବେଲେ ଘରଲୋ, ଘରଲୋ, ପରଲୋ, ପାରଲୋ ବୋଲୁଥିବା। ଯେତେବେଲେ ଗୁରସ୍ ସରିଯିବା, ତାର ସେଟା ପେଚ୍, ପେଚ୍, ପେଚ୍ କଲେ ଉଠିଥିବୁ ନ। ଆରେ ବୁଚରା ବାଲ୍ ନ ଗାଇ କୁଛା ଦିନ ଚିରଗିଛୁ ପିଚ୍ ପିଚ୍। ଆମେ ଗଉଡ଼ ମଉଡ଼ ହୋଡ଼ ଜାତି ନାଇଁ ଜାନୁ ହୋ କିଚ୍। ଆମେ ଗଉଡ଼ ମଉଡ଼ ହୋଡ଼ ଜାତି ନାଇଁ ଜାନୁ ହୋ କିଚ୍। ୟା ଦେଖ ତ, ଏ ମା ଗୋ, ଘରଲୋ, ଘରଲୋ। ଆରେ ମା, ଆରେ ମା, ଏ କଟିଂ ଡାଡ଼ିକେ, ୟା ଦେଖ ତ, ଏ ମା ଗୋ, ଏ ବୁଆ ଗୋ, ଆଗୋ ବୁଆ, ବୁଆ ଗୋ। ଏ କୁନିଏ, ଓ କର, ଓ କର। ଆରେ ଗୀତେ କହେ ଭରତ ଶବର ପଦ କଲେ ଠିକ୍ ଠିକ୍। ଆଜି ତେ କହେ ଭରତ ଶବର ପଦ କଲେ ଠିକ୍ ଠିକ୍। ଆମେ ଗଉଡ଼ ମଉଡ଼ ହୋଡ଼ ଜାତି ନାଇଁ ଜାନୁ ହୋ କିଚ୍। ଆମେ ଗଉଡ଼ ମଉଡ଼ ହୋଡ଼। 100 କିଲୋ ଭଉଣୀ। 100 କିଲୋ ଭଉଣୀ ନି ବଏଲ? ହଁ। ଓ କରବାର୍ ଲାଗି। ଆରେ ତୋର ବୁଝାମଣା ଖରାପ। ଆରେ ମା ଜନମ କରସି ଗୁଟେ, ଇ ଟୁନ ଜନମ କରଛେ ଜଗତକେ। ଦୁନିଆରେ ଆମ୍ ଫୁଲ, ଲିମ୍ ଫୁଲ, ସହି ସଙ୍ଗାତ, ଜନି ଫୁଲ, ମକର ବଇଛେ ମୋର୍ ବହେନ। ହେଟା ଗୁଟେ ବି ମୋର୍ ବହେନ ଆଏ। ଭାଲ୍ ମୋର୍ ଦଦା ଡାକୁଛେ ବୋଲି ଟୁଟୁକେ ଆଁ କରିଛେ। କେନ୍ତା ନନି ଅଟକି ଗଲା? ଦଦାର ମେଥାକେ ଦେଖିଲେ ସଟକି ଗଲା। ତାର ଜାତକ ଡାକ ଦିଅ। ତାର ଜାତକ ନାମ ଧର୍ମୀ। ହଁ। 100 କିଲୋ କୁଟିଲା। କୁଟିଲା ହଉ। ପାଶେ ଆସ ବାରି ମୋର। ଏ ମଖେଇ ଦେମି ଅମରି ଫୁଲ ବାଇକୁ ଯେନ। ପାଶେ ଆସ ବାରି ମୋର, ଏ ମଖେଇ ଦେମି ଅମରି ଫୁଲ ବାଇକୁ ଯେନ, ଏ ଗୋ ବାଇକୁ ଯେନ। ନାଇଁ ମାଖେ ମୁଇଁ ଅମରି ଫୁଲ, ନାଇଁ ମାଖେ ମୁଇଁ ବାଇକୁ ଯେନ, ଖୁଜୁଥିବା ନ ଗୋ ଦାଦା, ଖୁଜୁଥିବା। ଏ ପାଶେ ଆସ ବାରି ମୋର, ମଖେଇ ଦେମି ଅମରି ଫୁଲ ବାଇକୁ ଯେନ। ଏ ଗୋ ବାଇକୁ। ଏ ଆହାରେ ମୋର୍ ଭୁର୍ସି ମୁଡ଼ି କୁଆଁରୀ ବାଲ, କୁଆଁରୀ ବାଲ କେ କେତେ ତି କରୁ କଲର। କର୍ମି, କର୍ମି ନାଇଁ। ଆହାରେ ମୋର୍ ଭୁର୍ସି ମୁଡ଼ି କୁଆଁରୀ ବାଲ, କୁଆଁରୀ ବାଲ କେ କେତେ ତି କରୁ କଲର। ନାଇଁ ମାଖେ ମୁଇଁ ଅମରି ଫୁଲ, ନାଇଁ ମାଖେ ମୁଇଁ ବାଇକୁ ଯେନ, ଖୁଜୁଥିବା ନ ଗୋ ଦାଦା, ଖୁଜୁଥିବା ନ। ଏ ପାଶେ ଆସ ବାରି ମୋର, ମଖେଇ ଦେମି ଅମରି ଫୁଲ ବାଇକୁ ଯେନ। ହଏ ଗୋ, ଖୁଜୁଥିବା ନ। କୁଟିଲା। କିଏ ଡାକେ ସୁରୁନାନୀ ଗୋ ଗୁଣର ମଣି, ପାରି ହେଉଥିନି ଚକା ବେନି। କାଁ ହେଲା ରେ ପୁଅ? କାଁ ହେଲା? କାଁ ହେଲା ଯେ? କାଁ କରବୁ କୁଣା? ଏ ଗାଡ଼ସୁଆ। କାଣା ପାରୁଛେ? ହେବେ, ବେନି ପାରି ହଉଥିଲି ବୋଲଛେ। ଚକା ବେନି ପାରି ହଉଛେ ବୋଲଛେ ରଖିଆ। ଗାଡ଼ସୁଆ। ପାରି ହେଉଥିନି ଚକା ବେନି ମା, ପାରି ହେଉଥିନି ଚକା ବେନି ଗୋ। ଘରେ ନାଇନ ବହୁରାନୀ ଗୋ ବହୁରାନୀ, ଦାଦା ସୁଥିଲା ବେଲା ଜାନି ମା, ଦାଦା ସୁଥିବା ବେଲା ଜାନି ଗୋ। କିଏ ଡାକେ ବୁହେନ୍ ବୁହେନ୍ ଗୋ ବୁହେନ୍ ବୁହେନ୍, ତାର୍ କଥାଟା କେଡ଼େ ଅଏନ୍ ମା। ଯେନା ଗୋ ମାମୁଁ, ମତେ କିଏ ଗୁଟେ ସୁରୁ ନନୀ, ସୁରୁ ନନୀ ବୋଲିଥିଲା ଗୋ। ତମକେ? ହଏ। ତମର ଦଦା ଘଏତା। କେନ୍ ମୋର୍ ଘଏତା ବା ଏତ୍କି ରାତି? ଘଏତା ବସନ। ତୋର ଦଦା ଆଇଛେ, ତୋର ଦଦା। ସତେ କେଁ? ଯେନା ଗୋ ଦାଦା। ଓ ବୁହେନ୍। ଉଲଗିଟେ ହଉଛେଁ ଗୋ ଦାଦା। ନି ଉଲଦୁ, ନି ଉଲଦୁ, ପଡ଼ବା। ଗଡ଼ଗଡ଼ି ପଡ଼ିଗଲେ କେନ୍ ଉଲି ଯିବା? ବାରି ଜୁହାର କରୁଛେ ବୋଲି ନି ଜାନବାର। ଉଲଦି ଦଉଛେଁ ବୋଲଛେ। ଓଇ ସୁଲକ୍ଷଣୀ ରୂପବତୀ ଧନବତୀ ଚେହେରାବତୀ ଗର୍ଭ। ଆୟୁଷ୍ମାନ ଭବ, ଉଠ ବହେନ। ହଁ, ସକାଳ ପାଦଲେ ସମାର ହେଇଯିବୁ। ଯେନା ଗୋ ଦାଦା। ଓ ବହେନ। କେତେ ବେଲୁ ଆଇଲୁନ ବୋଲଛେଁ? ମୁଇଁ ନି ହେଲେ ବି 5ଟା ବେଲୁ ଆଇଲିନ। 5ଟା ବେଲ ଥିସି କାଁ ଗୋ? ମା, ପର କନିଆ ମତେ ପିଟସୁ ରେ। 5ଟା ବେଲ କେନ ଥିସି? 5ଟା ବେଲ ଥିବା। କେନ ନିନ? 5ଟା ବେଲ କେ ବାବୁ? ଅଛେ। କେନ ଅଛେ? କେନ ଅଛେ 5ଟା ବେଲ? ଗୁଟେ ବେଲ ଅଛେ। ତୁଇ ଟିଭି ମୋବାଇଲ ମାନେ ଦେଖୁଛୁ କି ନି ଦେଖବାର? ବୁଆ ଗୋ, କେନ୍ ଟିଭି ମୋବାଇଲ ଦେଖମି ମୁଇଁ? ମୁଇଁ 5ଟା ବେଲ ଦେଖଲି ନ। ଦେଖା ତ। ଦେଖବୁ? ଦେଖା ତ। ଆର୍ କାଲ୍ ସକାଲ ପାତେ ପାତେ ଦେଖବୁ, ଇଆଡୁ ଗୁଟେ ବେଲ ଗୋଲ, ଲାଲ ଗୋଲ ଗୋଲ ହେଇକରି ଉଦିଆ ହେବା। ହଁ, ହେ ଗୁଟେ ବେଲ। ହେଟା ତ ଗୁଟେ ବେଲ ଏନ। ଦେଖିଛୁ? ହଁ, ଲାଲଟା। ଆର୍ ଇ ଶିବ ମନ୍ଦିର ନ ଯେନ୍ ଦିନଖିନିଆ ପତର ମାନେ ଲାଗ୍ସି, ଯେନ୍ ଗଛେ ଯେନ୍ ଫଲସି ଏଡ଼େ ଏଡ଼େଟା, କାଣା ବଲା ହେସି? ହଁ, ହେଟା ଗୁଟେ। ହେଟା ଗୁଟେ ବେଲ, ଦୁଇଟା ହେଲା। ଦୁଇଟା ବେଲ ହେଲା। ହଁ। ଆର୍ ପିଲାମାନେ ଯେନ୍ ପେଣ୍ଟ ସାର୍ଟ ଲଗାସନ୍ ଆର୍ ଇ ଅଣ୍ଟାନ ଗୁଟେ ଭିଡ଼ି ହେସନ୍ ଯେ କାଣା ବଲା ହେସି? ସେଟା ରେ ନନୀ। କେନ୍ଟା ଗୋ? ତୋର ସାୟା ଖୁଲିଥିଲା, ଭିଡ଼ିଥିଲି। ସାୟା ତି ବେଲ ଲଗାବେ ରଖିଆ। ହଁ, ତିନଟା। ହଁ, ତିନଟା ହେଲା। ତିନଟା ହେଲା? ହଁ। ଆର୍ ସାଇକେଲର ହ୍ୟାଣ୍ଡେଲ ଥି ଆଗାଡ଼େ ଗୁଟେ ଲାଗିଥିସି, ଏନ୍ତା ଚିପି ଦେଲେ କିଡ଼ିନ୍ କିଡ଼ିନ୍, ସାଇଡ୍ ସାଇଡ୍ ବୋଲଥିସି ଯେ କାଣା ହେଟା? ଏ ମା, ହେଟା ଗୁଟେ ବି ବେଲ। ଚାରଟା ହେଲା। ଚାରଟା ତ ହେଲା। ଆର୍ ଗୁଟେ, ଆର୍ ଗୁଟେ କେନ୍ଟା ଖୁଲୁ? ଏବେ ଗୁଟେ ନୂଆଟା ଜନମ। ଏ, ଜନମ। ଜନମ ବୋଲଛେ। ବାହାର ବୋଲବୁ? ବାହାର କରିଛେ। ଜନମ ବୋଲସୁ। କେନ୍ଟା ସେଟା? ହ୍ୟାଲୋ। ହ୍ୟାଲୋ। ତମେ କେନେ ଅଛ? ଏ ମା, ମୁଇଁ ଇଟା ଅମରିଭନା ଥି ଅଛେଁ ତ। ତମର ଇନ୍ତଜାରେ ଅଛେଁ, ଜଲଦି ଟିକେ ଆସ। କାଣା ହେଟା? ହେଟା ମୋବାଇଲ। ମୋବାଇଲ। କ୍ୟା ବେଲ ସେ? ଏ ମା, ମୋବାଇଲ କେ? ମୋବାଇଲ ନି ସେ ରେ, ମୋବାଇଲ। ଏ ମୋବାଇଲ। ହେନ ବି ଟାଇମ ବାହାରସି ବେଲ। କେତେ ଟାଇମ ହେଇଛେ ଦେଖି ପାରବୁ। ଏ ମା, ସତେ କେ? ହେଟା ଗୁଟେ ବି ବେଲ। ହେନ୍ତା କେଁ? ବାରି ବୋଇଲେ ସତେ ବାରି। ଖୁବ୍ ଦିନୁ ନି ଆସବାର୍ କିନି, ତମେ ପାସରି ଯାଉଛେ। ପାସରି ଯାଉଛୁ। ମୁଇଁ ତ ରେ, ଆଜକା ବି ମନା କରିଥିଲି ରେ। ଇ ଥଣ୍ଡାକେ ମୁଇଁ ସହି ନି ପାରେ ରେ, ନି ଯା ବୋଲୁଥିଲି। ମଦାଙ୍ଗ ଫୁଟଲାନ କିନି ଗୋ, ହେଥିର୍ ଲାଗି ମନା କରୁଛନ୍। ଘର ଦୁଆର ବନେ ବନେ? ଏ ମା, କିଛି ବି ବନେ ନି ନ ଗୋ। ତୋର ବୋହୁ ମତେ ପଚରାସି। ଗୋ, କେତନି କେତେ କେଚରାସନ୍ ନା ଗୋ ମାମୁ। କେଚରାସି କି ପଚରାସି? କେଚରାସନ୍। କାଁ କାଁ ବୋଲସି ବୋହୁ? ଗୋ, ରଙ୍ଗଟା, ଢଙ୍ଗଟା, ବାଦାମ ବୁଡୁ, କତଲି ଉଡୁ, ଖାଲି ଗୋଗଷ୍ଟ କେ ଯାସନ୍ ଆର୍ ଗିଆର ପଛେ ବୁଲୁଥିସନ୍, ଗିଆ, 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 ଗିଆ ହଉଥିସନ୍। ଆଉ ଗୁଟେ କଥା କହୁଛନ୍। କାଁ ବୋଲଛେ? ସେ ପାନିର ଫେପଲ, ହଁ। ଗଛର ଠବୁ, ହଁ। ଧାନର ପୋଲ, ହଁ। କୁସେରର ଅଗି, ହଁ। ହଏ। ବାଦାମ ବୁଡୁ, କତଲି ଉଡୁ, ଜୁକड़ ବୋଲଥା ତମକେ। ସେ ତାସର ଜୁକड़ ବୋଲଥା। ତାସର ଜୁକड़। ଓଏ ଯେ ତୁଇ ବେଡ଼ାଟା ନି କହି ପାରଲୁ। କାଁ ବୋଲବି? ହଏ ରେ, ବାମନ ପତା ତାସ ଟଙ୍କା ଦେଇକରି ଘିନି ଆନିଥିବୁ। ହଁ। ହେନୁ ମେମ୍ କି କି ଗୁଲି କି ଟେକା କି ରଜା ଚିରି ହେଇଯାଏ ବୋଇଲେ, ହଁ। ହେ ଜୁକଡ଼ ଥିବା ବୋଇଲେ ସବୁ ନୁ ଆଡଜଷ୍ଟ ହେବା ନି ବୋଇଲୁ? ଆଡଜଷ୍ଟ ହେସି ବୋଲି ଆମେ କାଁ କରମୁ, ଆଡଜଷ୍ଟ ନି କରୁ ବୋଇଲି। ନି ବୋଇଲେ। ହଁ, ନି ବୋଇଲି ବୋଲି। ତୋର ବହୁକେ ଡାକ ତ ବହେନ। ହେନ୍ତା କେଁ? ତୋର ବହୁ ନ ମୋର୍ କଥାବାର୍ତ୍ତା ଆଜକା ଅଛେ। ଜେନା ରେ ବହୁ। କେନ୍ତା ଡାକମି ସେ ଗୋ? କଣରୁ କନିଆ। ହେ ମୋର୍ ସୁନ୍ଦରୀ ବହୁ, ଗନ୍ଧ୍ରୀ ବହୁ, କେନ୍ ଆଡ଼େ ଅଛ, ଆସ। ହେ ଗନ୍ଧ୍ରୀ ବୋଲସୁ ରେ। ଏ ମା, ତମେ କେନ୍ ଆଡ଼େ ଅଛ ରେ? ମୋର୍ ଦାଦା ଆଇଲେନ, ଆସ ଜଲଦି ଜଲଦି ଆସ, ନାଇଁ ହେଲେ ତାକର୍ ଏଡ଼େଟା ଧରି କରି ଆସୁଛନ୍ ନା ଗୋ। ଜେନା ରେ ବହୁ। ଜେନା ଗୋ ବହୁ। କାଁ ହେଲା? ମୋର୍ ଦାଦା ଆଇଲେନ। ଇଏ ହେ ମା, ତମର୍ ଦାଦା ଆସିଛନ୍ ଯେ କାଁ ବୋଲୁଥିଲେ? କହିଲେ ତୋର୍ ବହୁକେ ମତେ ବାସି ଦେବେ, ଝାଡ଼ମି ଆର୍ ଗୋ କଷ୍ଟ ହେଇଯିମି ବୋଇଲେ। ସତେ? ଆଜି ପ୍ରକୃତରେ ତମର୍ ଦାଦା ଚନ୍ଦ୍ରସେନ ଆସିଛନ୍। ତମର୍ ଦାଦାଙ୍କୁ କହିଦେବ ଯ, ନା ଗୋ ଦାଦା, ମୋର୍ ବହୁ ପରେ ଡାକୁଛେ, ତମେ ପରେ ମୋର୍ ବହୁ ପାଖକେ ଆସ ବୋଲବ। ହେନ୍ତା ବୋଲମି କେଁ? ହଁ। ଜେନା ଗୋ ଦାଦା। ଓ ବେହେନ। ମୋର୍ ବହୁ ଡାକୁଛନ୍, ମୋର୍ ବହୁ ପାଖକେ ତମେ ଚାଲ, କେଁ ହେଲେ? ଆରେ ତୋର୍ ବହୁକେ ମୁଇଁ ଡାକଲି, ତୋର୍ ବହୁ ମତେ ଡାକୁଛେ? ହଏ, ହଏ। ତୋର୍ ବହୁକେ ମୁଇଁ ବିହା ହେଇଛି କି ତୋର୍ ବହୁ ମତେ ବିହା ହେଇଛି? ଏ ମା, ତମେ ବିହା ହେଇଛ ତ? ମୁଇଁ ସିନା ହଜାର ହଜାର ଲାଖ ଲାଖ ଟଙ୍କା ଖର୍ଚ୍ଚ କରି ମଟରରେ, ଜିପରେ, କେଣ୍ଟରରେ, ଫୁଲସରା ମେଳ 407, କାମାସକି, ମାରୁତି, ମାର୍ଶଲ, ଟାଟାସୁମୋ, ଅର୍ମଦା, କୁଇଜର, ମ୍ୟାକ୍ସରେ ଏସ୍ କରି ତାର୍ ନିକେ ବରାତ ଯାଇଥିଲି। ହଏ, ହଏ। ହେ ଥୋଡ଼େ ମୋର୍ ନିକେ ବରାତ ଯାଇଥିଲା। ନାଇଁ ତ। ହେତାର ଅଣ୍ଡରରେ ଚଲମି? ନାଇଁ ହଏ। ଇଆଡୁ ପଚକର ପିଲା ଆଉଟ ହେଇବା କେ ଫିଲକେ ନି ଉତରେ, ମାଝି ବୁଦ୍ଧିଆ ନି ସେ, ଏନ୍ତା ବୋଇଲେ ବୋଲବୁ ଯା। ହେନ୍ତା ବୋଲମି କେଁ? କାଣା? ଏ ମା, ମୋର୍ ଦାଦା କହୁଛନ୍ ଯେ, ହେତାକେ ମାରି ଦେ ଆର୍ ତୁପି ଦେ ବୋଲୁଛନ୍। ସୀତାକେ, ଡୁଲିଆକେ। ବୋଇଲେ ତମର୍ ଦାଦାଙ୍କର କହେବାର ହିସାବେ, ହଏ, ମୁଇଁ ତାହାକେ ବିହା ହେଇଛେ କି ମତେ ସେ ବିହା ହେଇଛେ ଯେ ତାର୍ କଥା ମାନିକରି ଯିମି ବୋଇଲେ? ହଏ, ହଏ। ଏ ବୁହେନ, ବିହାତି କାଁ କଥା ଅଛେ? କାଁ ଅଛେ? ତମର୍ ଦାଦାଙ୍କୁ କହିଦେବ ଯ, ନା ଗୋ ଦାଦା, ବିହାତି କିଛି ନିନ, ଯେତେବେଲେ ତମେ ମୋର୍ ବହୁକେ ଦେଖା ଚାହା କଲ, ଲମୁସାର ହେଲ, ହଁ। କିଏ କାର ଘର, କେ ଘର ଦେଖା ଯାଇଥିଲା ବୋଲବ ଯ। ହେନ୍ତା ବୋଲମି। ହଁ। ଓ ବୁହେନ। ଏ ମା, ବିହାତି କିଛି କଥା ନିନ ବୋଲୁଛନ୍। ହଁ। କିଏ ପହେଲା ତାକର୍ ଘରକେ ଘର ଦେଖା ଦେଖିଥିଲା, ଲମୁସାର ହେଇଥିଲା ବୋଲୁଛନ୍, ଜକ୍ ହେନ୍ତା ଜକ୍। ଲମୁସାର ହେଇଥିଲା ବୋଇଲା। ହଏ, ହଏ। ଯେ ଗୁଟେ କଥା ଶୁନ ତ ନନି। କାଣା? ପଞ୍ଚମୁଖେ ନାରାୟଣ। ହଏ, ହଏ। ଇଟା ହଉଛେ ଭଗବାନ ସଭା। ହଏ ଗୋ। ମୋର୍ ଟୁନ୍‌ରେ କେଭେ ଅସତ୍ କଥା ନି ଆସେ। ନି ଆସେ। ପ୍ରକୃତରେ ଯିବାରଟା ମୋର୍ ମା ବୁଆ ଆଗଲି ଗଲେ। ହଁ। ଆଗଲି ଗଲେ ହେଲେ କାଁ କରବୁ ବୁହେ? କାଁ ହେଲା ଗୋ? ତାର୍ ମା ବୁଆ ଜବାବ ନି ଦେଲେ। କେନ୍ତା? ତାର୍ ମା ବୁଆ ବୋଇଲେ ଘର ଦେଖମୁ, ଦୁଆର ଦେଖମୁ, ଡିହି ଦେଖମୁ, ଜମିନ ଦେଖମୁ, ବାଡ଼ି ଦେଖମୁ, ପିଲାକେ ଦେଖମୁ। ହଁ। ତେନେ ଏକ ଜବାବ ଦେମୁ ବୋଇଲେ। ବୋଇଲେ। ଆର୍ ତାର୍ ମା ବୁଆ ଦିନେ ବେଲ ବୁଡ଼ି ଥିଲା ନା ଆମର୍ ଘରକେ ଆସଲେ। ବେଲବୁଡ଼ିଆ। ବେଲବୁଡ଼ାକେ। ବେଲବୁଡ଼ି ବୁଡ଼ି। ଇଟା ବେଲବୁଡ଼ାକେ ଆଇଲେ। ହଁ। ହେତେବେଲେ ଆର୍ କାଁ କଥାବାର୍ତ୍ତା ପକାତି? ନାଇଁ ହଏନ। ତାର୍ ମା ବୁଆକେ ଖାନା ପିନା ଦେଲି ଆର୍ ଏନ୍ତା ଗୁଟେ କ୍ୱାର୍ଟର ନ ଶୁଇବାର୍ ଲାଗି ଜାଗା ଦେଲି। ହଁ। ଆର୍ ବାରଣ୍ଡା ଥି ମୁଇଁ ଶୁଇଥିଲି। କାଁଟା ନି ବିଲି? ବାରଣ୍ଡାରେ ବେଟା, ଅଣ୍ଡା ଉପରେ ଶୁଇଥିଲି ବୋଇଲି କେଁ? ବାରଣ୍ଡାରେ ମୁଇଁ ଶୁଇଲି। ରାତିର୍ ଯେତେବେଲେ ଏନ୍ତା 12 ବାଜିଲା କିନି, ତାର୍ ମା ଆର୍ ତାର୍ ବୁଆ ଦୁଇଟା ରାତି କଥା ହଉଛନ୍। କ୍ୟା ବୋଲି କରି? ଇଟା ତାର୍ ମା ପଚରଉଥା ତାର୍ ବୁଆକେ। କ୍ୟା ବୋଲି କରି? ଆଗୋ ନନିର୍ ବା, ପିଲାକେ ମନକେ ହଉଛେ କାଁ ଗୋ ବୋଲଥା। ହଁ। ଯେ ତାର୍ ବୁଆ କାଁ ବୋଲଥା ଜାନଛୁ? ପିଲା ଟିକେ ଡଣ୍ଡୁଆ ଭଣ୍ଡୁଆଟା ରେ। ହଁ। ଦିନେ ନାଚିଗଲା ମାସ ମାସ ନି ଫିରବାର୍ ଘରକେ। ହଏ, ହଏ। ନନି ଗୁଲଗୁଲା ହେଇଯିବା, ନନିକେ ନି ଦଉଁ ବୋଲଥା। ହଁ। ଯେ ତାର୍ ମା କାଁ ବୋଲଥନ୍? କ୍ୟା ବୋଇଲେ ଗୋ? ଆଗୋ ପିଲା ଡଣୁଆ ହୁନ୍ କି ଭଣୁଆ ହୁନ୍। ହଏ ତ। ଦେଖବାର୍ ଲାଗି ସେଟିଂ ଦଉଛନ୍। ବିଲକୁଲ। ଆମର୍ ନନି ସାଙ୍ଗେ ଯେନ୍ ଆଡ଼େ ଯାଉଥିବେ ହେଲେ ଯୁଡ଼ିପାରା ଗଲା ବାକି ଯାଉଥିବେ। ହଏ, ହଏ। ଦେଖଲା ବେଳକୁ ଆଁଖ୍ ଫୁଟି ଯାଉଥିବା। ଏ ମା ଗୋ। ଦେଖଲି ଯେ ମୁଇଁ ଫିଲ୍ମର ଅଜୟ ଦେବଗନ ଯାହା। ହଁ। ଆର୍ ସତୀ ଘଟିଆ ଅଭି ବାଇଗନ ତାହା। ଏ ମା। ମୋର୍ ମନକେ ଆଇଛେ, ମୋର୍ ଝିକେ ଦେମି ନ। ଦେମି ନ ବୋଲୁଛେ। ଇ କଥାବାର୍ତ୍ତା ଶୁନୁଛେଁ। ହଁ। ଦେବେ ବୋଲି ମୋର୍ ବି ଆଶା। ଆର୍ ଠରି ହେବାକେ ମୋର୍। କୁକୁରାନୀ ଡାକିଥେଁ, ଏଡ଼କି ଥିଲା ବନ୍ଧା କଲା ଗର୍ରା। ଏ ମା ସେ। ତାହାକେ ସାଙ୍ଗେ ସାଙ୍ଗେ କାଟିଦେଲି ଯେ। ହଁ। ତାର୍ ମା ବୁଆ 3 ଦିନର୍ ମୁହେଁ ଝାଡ଼ା ବାନ୍ତି ହେତେଲ୍ ଖାଇଲେ କେ ଯେ ପଚରା। ହେଁ ଲୋ ବହୁ, ଆରୁ ହେନ୍ତା ବୋଲୁଛ ତମେ? ତିନ୍ ତିନ୍। ଏ ବୁହେନ, ଇଟା ପ୍ରକୃତରେ ଚନ୍ଦ୍ରସେନା? ମତେ ବିଶ୍ୱାସ ନି ଲାଗବା। ଯାହା ତ ଖାଇଲେ, ଖାଇଲେ। ହଁ। ତାର୍ ମା ଲାଷ୍ଟକେ କାଁ ବୋଇଲା ଜାନିଛୁ? କ୍ୟା ବୋଇଲେ? ମତେ ଦେଖଲା, ହଁ। ମୋର୍ ଦେହକେ ଦେଖଲା, ହଁ। ମୋର୍ କଲରକେ ଦେଖଲା, ହଁ। ଲାଷ୍ଟକେ ତାର୍ ମା ମୋର୍ ମେଛାଥି ରସିଗଲା। ଏ ମାଇ। ଆର୍ ପଛେ ତାର୍ ଝିକେ ଦେଇଛେ, ପଚରାବୁ ଯା। ଆରେ ମୋର୍ ରସର ଗେଲି ବୋ, ଇ ନଦୀରେ ସେ ଖଣି ବୁହେନ କ୍ରୁକୁଟରା ବଇ ହୋ, କ୍ରୁକୁଟରା ବଇ, ମା କ୍ରୁକୁଟରା ବଇ ଗୋ, କ୍ରୁକୁଟରା ବଇ। ଏ, ଉଡ଼ା ଗିଚା ଦୋ ପର ପର ମାରମି କପର, left right, left right, left, ବଜା ରେ ବେଟା। ଏ ମୋର ସରକାଲି ବୋ, ଇ ନଦୀର ସେ ଖଣି ବୁହେନ କ୍ରୁକୁଟରା ବଇ ହୋ, କ୍ରୁକୁଟରା ବଇ, ମା କ୍ରୁକୁଟରା ବଇ ଗୋ, କ୍ରୁକୁଟରା ବଇ। ଆରେ ଭ୍ରୂକୁଟନୁ ହୋଇ ଚନ୍ଦ୍ରସେନା ଆସୁଛଇ। ଏ ମା, ଭ୍ରୂକୁଟନୁ ହୋଇ ଚନ୍ଦ୍ରସେନା ଆସୁଛଇ। ତମେ ଚନ୍ଦ୍ରସେନା ନାଥ ହେଲେ ଘରକେ ଆସି ବସ। କାହିଁ ଯିବୁ, କାହିଁ ଯିବୁ, କାହିଁ ଯିବୁ ନର୍ଦି? ଦେଖ, ଦେଖ। ହାଁ? ଇଟା ବୋଲବେ ଚନ୍ଦ୍ରସେନାର ଭୁଲ। ଆରେ ଚନ୍ଦ୍ରସେନା ନାଥ ବଏଲେ ଘରେ ଆସି ବସ। ଇ ବୁକା ପିଲାକେ ଡାଲ ଦେଖାଲା, ବୁକା ପିଲା ନି ଖାଏ। ଯେ ବୁଢ଼ା ବେଲେ ନର୍ଦିବୁ। ଆଗ ଚନ୍ଦ୍ରସେନା ଆଏ ବଏଲେ କେନୁ ଆସ ବଏଲି। ଏ ମା, ଚନ୍ଦ୍ରସେନା ନାଥ ବଏଲେ ଘରକେ ଆସି ବସ। ଆରେ ଚୁର କି ଚୁହାଳ ହେଲେ ନାଗର। ତମେ ଚୁର କି ଚୁହାଳ ହେଲେ ନାଗର, ଅଲଗା ଯାଇ ବସ ରସ ଖସରି ବସରେ। ଏ ମା, ବାଲ ଥିଲେ ଖୁସା ପରେ ଯତନ। ଆଗୋ ବାଲ ଥିଲେ ଖୁସା ପରେ ଯତନ। ପନିଆ ଦର୍ପଣ ଗିନା ଠିକ୍ ଚାହାନା ତ। ଆର୍ ଇ ଯାତରା ସରିଗଲେ ନନି ହୋ। ଇ ଯାତରା ସରିଗଲେ ନନି ହୋ, ଲାଗିଯିବା ଛିନା ଭଲି ଫୁଲ ଦହନାରେ। ଇ ଭାଙ୍ଗିଆନ ଜାମଲି ଡାଲ ବଉଲ, ଧୁକି ଦେମୁ ଜାଲ ଗିନା ଝିନକି ଠିନା ତ। ପର୍ବତ ଶିଗରେ ଚପା ଲଡ଼ାଇ, ଚାଲିଯିମା ଛଡ଼ାଇ ଚପା ଟିଚ ଟିଚ ଟିଚକି ଟିଚ ଟିଚ ଟିଚ। ଢୁଲିଆ ମାମୁଁ, ଆମର ସେଇ ବାପାଙ୍କର ମଙ୍ଗଳ ହଉ ଦେଖବାର। ଏପରି ହରିସଭାରେ ମନ ଥୁଳନ ଦେଖବାର। ଭଗବାନ ତାଙ୍କୁ ଦୀର୍ଘ ପ୍ରମାଣ ଦିଅନ୍ତୁ ଦେଖବାର। ଏ ବୁହେନ, ଆଜି ସଭା ମଧ୍ୟରେ ମଧ୍ୟ ତମର ଦାଦାଙ୍କୁ ମଧ୍ୟ ବନ୍ଧୁମାନେ କାଁ କାଣା ମଧ୍ୟ ପଚରା ଯାଉଥିଲେ। ସେମାନେ ପରେ ଦଣ୍ଡ ନାଚି ଆସିଛନ୍। ସେ ବନ୍ଧୁମାନେ ମଧ୍ୟ ପ୍ରଶ୍ନ କରିଛନ୍ ଯେ ଦଣ୍ଡ କିଏ ନଥିଲା, ଦଣ୍ଡ କିଏ ଉତ୍ପନ୍ନ କରିଥିଲା, ଆର୍ କାହିଁକି ଦଣ୍ଡ ହଉଥିଲା? ଆରେ ଦଣ୍ଡ ଦଣ୍ଡ ବୋଲି ଏ କେଉଁ ଦଣ୍ଡ?